ໃນເມື່ອເຮົາຕ້ອງການສິ່ງທີ່ດີທີ່ສຸດ ເປັນຂອງຝາກ ເປັນຂອງທີ່ລະລຶກ ອັນນັ້ນກໍໝາຍເຖິງບຸນນັ້ນລະ. ເພາະອົງສົມເດັດພະບໍລົມສາສະດາສຳມາສຳພຸດທະເຈົ້າ ເພິ່ນໄດ້ຕັດ ໄດ້ບອກ ໄດ້ເຕືອນໄວ້ ສິ່ງທີ່ຊິເປັນທີ່ເພິ່ງຂອງເຫຼົ່າສັບພະສັດ ໃນໂລກນີ້ກໍຕາມ ໂລກໜ້າກໍຕາມ ໂລກຕໍ່ໆໄປກໍຕາມ ເພິ່ນບໍ່ໄດ້ເວົ້າເຖິງແກ້ວແຫວນເງິນທອງ ຍົດຖາບັນດາສັກ ອຳນາດວາສະໜາ ບໍລິວານຕ່າງໆ. ພະພຸດທະອົງກັບຕັດວ່າບຸນນັ້ນລະເປັນທີ່ເພິ່ງ. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດວ່າບຸນນັ້ນເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ ພ້ອມທັງໂລກຕໍ່ໆໄປ. ໂຍມແມ່ໃຫຍ່ຄືກັນ ເຮົາຄືກັນ ມົດໂຕແດງ ແມງໂຕນ້ອຍ ສັດນ້ອຍສັດໃຫຍ່ ທຸກໆຊີວິດ ທຸກໆດວງຈິດ ຕັ້ງແຕ່ສັດນະລົກ ຕັ້ງແຕ່ນະລົກອະເວຈີ ຈົນເຖິງພະວັກກະພົມ ສິ່ງທີ່ຊິໄດ້ເປັນທີ່ເພິ່ງແກ່ດວງຈິດດວງວິນຍານ ມີບຸນຢ່າງດຽວ. ເພາະວ່າໂຍມກໍເຫັນຢູ່ ທຸກຄົນກໍເຫັນຢູ່ ຊື່ສຽງກຽດຕິຍົດ ແກ້ວແຫວນເງິນຄຳ ອຳນາດວາສະໜາ ມັນກໍໄດ້ເພິ່ງພາອາໄສພຽງແຄ່ໃນຄາວທີ່ມີຊີວິດຢູ່ໃນໂລກ. ຄັນຄົນມີປັນຍາ ມີສຳມາທິດຖິ ເຂົ້າໃຈເຖິງເງື່ອນໄຂຂອງຊີວິດ ກໍຊິໃຊ້ຍົດຖາ ອຳນາດ ວາສະໜາ ເງິນທອງເຫຼົ່ານັ້ນ ໄປໃນທາງທີ່ຖືກຕ້ອງ ສ້າງປະໂຫຍດໃຫ້ຕົນເອງ ແລະ ຜູ້ອື່ນ ອັນນັ້ນກໍໄດ້ບຸນໄປ. ແຕ່ຄັນຄົນປັນຍາບໍ່ພໍ ປັນຍາອ່ອນລະ ເຖິງຊິຮຽນມາສູງ ຈົບປະລິນຍາຕີໂທເອກ ເປັນຫົວໜ້າຄົນ ເປັນຜູ້ນຳຄົນ ແຕ່ຄັນມິດສາທິດຖິຄອບງຳໃຈ ບໍ່ເຊື່ອວ່າບາບມີບຸນມີ ຊາດໜ້າຊາດກ່ອນມີ ນະລົກສະຫວັນມີ ເຮັດດີໄດ້ດີຈິງ ເຮັດຊົ່ວໄດ້ຊົ່ວຈິງ ບໍ່ເຊື່ອຈັ່ງຊັ້ນ. ລາງເທື່ອເຫັນວ່າເລື່ອງວັດເລື່ອງວາ ເລື່ອງສາສະໜາເປັນເລື່ອງໄຮ້ສາລະ ບໍ່ແມ່ນເລື່ອງຈິງ. ທຳດີໄດ້ດີມີທີ່ໄໜ ທຳຊົ່ວໄດ້ດີມີຖົມໄປ. ຄັນເກີດມິດສາທິດຖິຄອບງຳຈັ່ງຊັ້ນ ແມ່ນຊິຍິ່ງໃຫຍ່ປານໃດກໍຕາມ ລວຍປານໃດກໍຕາມ ກາຍເປັນຄົນອາພັບ ກາຍເປັນຄົນສູນເປົ່າ ເປັນຄົນຂາດທຶນໃນການໄດ້ເກີດມາ. ຈັ່ງຊັ້ນ ມື້ນີ້ຍາດໂຍມທັງຫຼາຍມາໃນຖານະຂອງແຂກຜູ້ມີກຽດ ທີ່ເຈົ້າພາບກໍຕາມໃຫ້ກຽດ ອີກສ່ວນໜຶ່ງກໍຄືລູກຄືຫຼານ ແລ້ວເຮົາມາຢູ່ຕໍ່ໜ້າສັດຈະທຳ ເຫັນສັດຈະຄວາມຈິງທີ່ຢູ່ສະເພາະໜ້າ. ຕາຍເນີ້ຍ ຜູ້ໃດວ່າເປັນຂອງຫຼິ້ນ ໂຍມ? ຜູ້ໃດຄິດວ່າຕາຍເປັນຂອງຫຼິ້ນ? ຕາຍເປັນເລື່ອງສະໜຸກ? ໂຍມເຄີຍຄິດເບິ່ງຄັກໆ ຄັກໆ ບໍ່? ບໍ່ແມ່ນງ່າຍປານໃດເດ້. ກິເລດນີ້ມັນເລ່ຫຼ່ຽມເຈົ້າເລ່ອີ່ຫຼີ ຫຼອກຫຼອນຈິດໃຈຂອງເຫຼົ່າສັບພະສັດ ໃຫ້ຫຼົງຜິດຫຼົງທາງ. ມາຮ່ວມງານສົບ ຫຼາຍຄົນຍັງຄິດຫາແນວກິນຢູ່ເດ້ນີ້. ໂງ່ຫຼືສະຫຼາດເຈົ້າວ່າ? ເຈົ້າພາບຕ້ອນຮັບບໍ່ດີ ກິນກໍບໍ່ແຊບ. ບາງໝ່ອງວ່າ ກິນກໍບໍ່ອີ່ມ ມັນຂີ້ຖີ່ພຸ້ນເດ້. ເຫຼົ້າກໍບໍ່ມີ ເບຍກໍບໍ່ມີ ແນວກິນກໍມີແຕ່ຜັດແຕ່ທອດ ອັນກ້ອຍແດງໆຄືບໍ່ມີ. ຍັງຊິຍາກນຳກິນຢູ່ເດ້ນີ້. ທັງໆທີ່ຄົນຕາຍກໍນອນໃຫ້ເຫັນຢູ່. ຈັ່ງວ່າມາຮ່ວມງານສົບນີ້ ເຮັດຈັ່ງໃດຊິເຫັນຄົນຕາຍ? ຢ້ຳແລ້ວຢ້ຳອີກ ມາຮ່ວມງານສົບກໍໃຫ້ເຫັນຄົນຕາຍ. ເຫັນຄົນຕາຍແລ້ວກໍນ້ອມເຂົ້າມາໃສ່ຕົນ. ຄົນຕາຍກໍບໍ່ມີຫຍັງຕ່າງຈາກເຮົາເດ້. ໂຍມແມ່ໃຫຍ່ເສນເພິ່ນມີຫຍັງຕ່າງຈາກເຮົາ? ເຮົາຕ່າງຫຍັງຈາກເພິ່ນ? ແມ່ໃຫຍ່ເສນມີມືບໍ່? ມືແມ່ໃຫຍ່ເສນ 10 ນິ້ວບໍ່? ແມ່ ມີແຂ້ງມີຂາບໍ່? ມີຕັບໄຕໄສ້ພຸງ ມີຫູມີຕາ ມີປາກມີດັງຄືເຮົາບໍ່? ຄືກັນໝົດ. ດິນນ້ຳລົມໄຟຄືກັນກັບເຮົາ. ແຕ່ມື້ນີ້ເປັນຫຍັງແມ່ໃຫຍ່ເສນ ຈັ່ງໄປນອນແນ່ນິ່ງຢູ່ໃນໂລງນ້ອຍໆ? ເຮືອນກໍຫຼັງບັກໃຫຍ່ຕອນຫາຕອນສ້າງ. ຜູ້ມີເງິນຫຼາຍກວ່ານີ້ກໍພຸ້ນ ເພິ່ນວ່າເຮືອນປານວັງ ເພິ່ນອອນຊອນກັນ. ອຸ້ຍ ບ້ານເຂົາປານວັງ ເພິ່ນວ່າ ຕິດແອ ສອງຊັ້ນ ສາມຊັ້ນ ຫ້ອງນ້ຳຕິດແອພຸ້ນ ເພິ່ນອອນຊອນກັນ. ແຕ່ບັດສຸດທ້າຍນະ ຝາເຮືອນເຂົາກໍບໍ່ໃຫ້ ແປ້ນເຮືອນເຂົາກໍບໍ່ໃຫ້ ເຂົາໄປຊື້ມາຈາກແຈັກອັນໄມ້ອັດບາງໆໜຶ່ງເດ້ຫັ້ນ. ເສື້ອຜ້າເຂົາກໍໃຫ້ແຕ່ໂຕມັນເກົ່າໆ ໂຕໃໝ່ໆເຂົາເອົາໄວ້ພ້ອມເດ້ ຜູ້ບາງຄົນ. ສ້ອຍແຫວນເຂົາຖອດອອກໝົດ. ເງິນໃສ່ປາກ ແບັງຮ້ອຍເຂົາໃສ່ຢູ່ ແບັງພັນເຂົາໃສ່ຢູ່ ແຕ່ບັດຊິເຜົານີ້ ຜູ້ໄປຊິກເກັບເອົາໝົດ ຈົ່ງໄວ້ແຕ່ແບັງຊາວກັບຊຸມຫຼຽນຢູ່ໃນປາກ ຊຸມງັດອອກບໍ່ໄດ້ຫັ້ນ. ງັດອອກບໍ່ໄດ້ກໍຕາມ ມື້ເກັບດູກກໍຊິນຳເຄຍເອົາຄືເກົ່າ. ມີຫຍັງລະຄົນບັດນີ້? ໂຍມເບິ່ງດີໆເດ້ ຄົນມັນມີຫຍັງ ມັນຈັ່ງເກັ່ງແທ້ ມັນຈັ່ງຄັກແທ້? ໃນຄວາມເຂົ້າໃຈຂອງອາດຕະມາວ່າງານສົບນີ້ ເປັນງານທີ່ເຮົາຄວນຈະໄດ້ເຫັນສັດຈະ ເຫັນຄວາມຈິງ ຄວນຈະໄດ້ພິຈາລະນາ. ເວົ້າແນວນີ້ບໍ່ແມ່ນວ່າ ໂອ້ຍ ຍາດໂຍມບໍ່ຕ້ອງໄປຫາຢູ່ຫາກິນ ບໍ່ຕ້ອງເຮັດຫຍັງດອກ ກໍບໍ່ແມ່ນ. ເຮັດຄືເກົ່າໂຍມ ເຮັດໄຮ່ໃສ່ນາ ຄ້າຂາຍຫງາຍມື ທຳມາຫາກິນ ເຮັດຄືເກົ່າ. ເຮັດດ້ວຍຄວາມຂະຫຍັນໝັ່ນພຽນ ຂີ້ຄ້ານໝັ່ນກວ່າເກົ່າ ໝັ່ນຢູ່ແລ້ວ ໝັ່ນຂຶ້ນໄປອີກກໍບໍ່ຜິດ. ແຕ່ວ່າສິ່ງທີ່ໄດ້ມາ ແກ້ວແຫວນເງິນຄຳ ອຳນາດວາສະໜາ ຍົດຖາບັນດາສັກທີ່ມັນຊິເກີດ ໃຫ້ມັນເກີດ ໃຫ້ມັນມີດ້ວຍຄວາມຊອບທຳ ດ້ວຍຄວາມຖືກທຳ ດ້ວຍຄວາມເປັນທຳ ແລ້ວກໍດຳລົງຕົນທຳໜ້າທີ່ນັ້ນດ້ວຍຄວາມບໍ່ປະໝາດ. ເພາະວ່າຊີວິດເປັນສິ່ງທີ່ເຮົາປະໝາດບໍ່ໄດ້. ຊີວິດເປັນຂອງໄມ່ທ່ຽງ, ຄວາມຕາຍເປັນຂອງທ່ຽງ. ຊີວິດເປັນຂອງໄມ່ຢັ້ງຢືນ, ຄວາມຕາຍເປັນຂອງຢັ້ງຢືນ. ບໍ່ມີຄວາມໃດຊິຖຽງດອກໂຍມ. ຂອງຈິງປາກົດຢູ່ຈັ່ງຊີ້. ຄຳສອນຂອງອົງສົມເດັດພະບໍລົມສາສະດາສຳມາສຳພຸດທະເຈົ້າ ຈັ່ງສອນໃຫ້ເຮົາເຫັນຄວາມຈິງ. ເປົ້າໝາຍຂອງພຸດທະສາສະໜາສອນໃຫ້ຄົນທັງຫຼາຍໄປສູ່ມັກຜົນນິບພານພຸ້ນເດ້. ແຕ່ຄັນມັນໄປບໍ່ໄດ້ ໄປບໍ່ຮອດ ໄປບໍ່ເຖິງ ຍ້ອນອິນຊີບຳເພັນບໍ່ພໍ ກໍຂໍໃຫ້ເດີນຢູ່ບົນເສັ້ນທາງຂອງບຸນສາກ່ອນ ໃນສິ່ງທີ່ຖືກຕ້ອງດີງາມສາກ່ອນ. ເພາະວ່າມັນທຸກ ທຸກຂາຊາຕິປຸນະປຸນັງ ການເກີດທຸກຄາວເປັນທຸກຮ່ຳໄປ, ເກີດທຸກທີເປັນທຸກທຸກທີ, ເກີດທາງກາຍກໍຕາມ, ເກີດທາງອຸປາທານກໍຕາມ, ທຸກໝົດ. ແມ່ນຊິດີປານໃດ, ລວຍປານໃດ, ງາມປານໃດ, ສຸຂະພາບແຂງແຮງປານໃດ, ເກີດມາຫັ້ນເອົາທຸກມານຳ. ເພິ່ນປຽບຄືເຫັດ ມັນເກີດມາ ມັນມີດິນຕິດມານຳເດ້. ຊີວິດເຮົາເກີດມາຄືກັນ, ມັນເອົາຄວາມເຖົ້າຄວາມແກ່ມານຳ. ແມ່ອອກພໍ່ອອກເບິ່ງດີໆເດ້. ເຮົາເກີດມາແລ້ວກໍເອົາຄວາມແກ່ຄວາມເຖົ້າມານຳ. ບໍ່ມີຜູ້ໃດຢາກໄດ້ຈັກຄົນ ອັນນັ່ງຢູ່ນີ້. ຜູ້ໃດຢາກເຖົ້າແດ່ ເອີ ໂຍມ? ນັ່ງຢູ່ເຕັນຢູ່ຮົ່ມໄມ້ ເທິງໃນສາລານີ້ ຜູ້ໃດຄິດວ່າຢາກເຖົ້າແດ່ ຍົກມືເບິ່ງ. ມັນເປັນຫຍັງຈັ່ງເຖົ້າ? ເຮົາຄືບໍ່ຢາກ ບໍ່ຢາກໄດ້ຈັກເມັດ. ເຖົ້າ ນອກຈາກເຖົ້າແລ້ວ ເຈັບປ່ວຍ ອັນນີ້ກໍບໍ່ມີຜູ້ໃດຢາກໄດ້ ຄວາມເຈັບ ຄວາມໄຂ້ ຄວາມປ່ວຍ ພລັດພາກຈາກສິ່ງຮັກສິ່ງແພງ ເຂົ້າຂອງ ລູກຫຼານ ຊັບສິນສົມບັດ ເຮົາບໍ່ຢາກພັດພາກຈາກສິ່ງເຫຼົ່ານີ້ຈັກເທື່ອ. ແຕ່ທຸກຄົນກໍຕ້ອງຜິດຫວັງ ເສຍຢູ່ເລື້ອຍ ຫາຍຢູ່ເລື້ອຍ ຈາກຢູ່ເລື້ອຍ ພາກຢູ່ເລື້ອຍ. ຮັກຫຼາຍແພງຫຼາຍກໍຮ້ອງໄຫ້ຕາຕູບຕາໂປພຸ້ນລະ. ປະສົບກັບສິ່ງໄມ່ເປັນທີ່ຮັກທີ່ພໍໃຈກໍເປັນທຸກ. ໄດ້ແນວເຮົາບໍ່ຢາກໄດ້ ຄົນຄືກັນ ສິ່ງຂອງຄືກັນ ອັນຜູ້ເຮົາບໍ່ມັກ ແນວເຮົາບໍ່ຢາກໄດ້ ມັນມາເປັນສົມບັດຂອງເຮົານີ້ທຸກເດ້ໂຍມ. ປາດຖະໜາສິ່ງໃດໄມ່ໄດ້ຢ່າງຫວັງ ກໍເປັນທຸກ. ເຮົາເຄີຍຢາກໄດ້ນັ້ນຢາກໄດ້ນີ້ ແລ້ວມັນບໍ່ໄດ້ດັ່ງໃຈຄິດ ບໍ່ໄດ້ດັ່ງໃຈຫວັງ ຜູ້ບາງຄົນເປັນທຸກຈົນຢາກຂ້າຕົວຕາຍພຸ້ນ. ສຸດທ້າຍ ແນວເຮົາບໍ່ຢາກໄດ້ ຄືຕາຍເນຍ. ຄວາມຕາຍ ມັນເປັນຂອງຈິງນະໂຍມ. ເກີດກໍເປັນທຸກ ແກ່ກໍເປັນທຸກ. ທຸກປານໃດ? ບໍ່ຕ້ອງເວົ້າເຖິງຕາຝ້າຕາຟາງເດ້. ເຖົ້າມາແລ້ວຕາກໍຫຼຽວບໍ່ຊັດ ອັນນັ້ນມັນກໍທຸກຄັກຢູ່. ຫູຟັງບໍ່ຄັກ ຫູບໍ່ໄດ້ຍິນ ອັນນີ້ກໍເປັນທຸກ. ອັນຫົວຫງອກເນຍ ມັນບໍ່ໄດ້ເຈັບບໍ່ໄດ້ປວດ ເປັນຫຍັງຈັ່ງທຸກ? ມັນບໍ່ໜັກຈັກເມັດເດ້ ແມ່ອອກ. ຖາມຄັກໆເບິ່ງ ໂຍມຕອບໃນໃຈເດີ. ມື້ສ່ອງກະຈົກ ຫຼືວ່າລູກຫຼານເຂົາ ໂອ້ຍ ຫົວອີ່ແມ່ຫງອກແລ້ວ ຫົວອີ່ພໍ່ຫງອກແລ້ວ ເປັນແນວໃດຄວາມຮູ້ສຶກ? ສຳບາຍໃຈບໍ່? ຄືຫຼົກອອກໃຫ້ກູແດ່ ເຫັນບໍ່? ມັນບໍ່ປານປວດແຂ້ວເດ້ ພາສາຫົວຫງອກຊື່ໆ. ເປັນຫຍັງຟ້າວຍ້ອມ? ເພາະວ່າບໍ່ຢາກເຖົ້າ. ຄັນເຂົາວ່າເຖົ້າແລ້ວທຸກໂລດ. ຄັນເຂົາວ່າ ແມ່ໃຫຍ່ອາຍຸເທົ່າໃດແລ້ວ? 75. ໂອ້ ບໍ່ແມ່ນ 57. ຍິ້ມໂລດເດ້ເພິ່ນນະ. ທຸກອີກເດ້ ອັນຍິ້ມ ຍິ້ມແບບທຸກໆເດ້ນີ້. ມັນອຸປາທານ ມັນຍຶດ ແຕ່ທີ່ຈິງສຳບາຍໃຈທີ່ສຸດເພິ່ນວ່າ. ຄັນເຂົາຖາມວ່າ ເອື້ອຍເຖົ້າເທົ່າໃດແລ້ວ? 42. 24 ແໝ. 24 ບໍ່ ຂ້ອຍວ່າແມ່ນ 42. 35 ໂອ້ຍ ຂ້ອຍວ່າແຕ່ແມ່ນ 53. ໜ້າບູດຂຶ້ນມາໂລດເດ້ບາດນີ້. ເຫັນບໍ່? ພຽງແຄ່ສ່ຳນີ້ກໍເປັນທຸກລະໂຍມ. ບໍ່ຕ້ອງເວົ້າເຖິງເຈັບເຖິງປ່ວຍ ບໍ່ຕ້ອງເວົ້າເຖິງຕາຍ. ຈັ່ງຊັ້ນຄຳສອນຂອງພະພຸດທະສາສະໜາ ເພິ່ນຈັ່ງໃຫ້ເຫັນສັດຈະຄວາມຈິງ ຢ່າງໜ້ອຍໆທີ່ສຸດ. ຄັນມັນພາກຖອດຖອນກິເລດຕັນຫາບໍ່ໄດ້ ກໍຂໍໃຫ້ເດີນຢູ່ບົນເສັ້ນທາງຂອງບຸນຂອງກຸສົນ ຂອງຄວາມຖືກຕ້ອງດີງາມ. ເພາະຄວາມຖືກຕ້ອງດີງາມ ມັນບໍ່ນຳມາຊຶ່ງຄວາມເດືອດຮ້ອນ ບໍ່ນຳມາຊຶ່ງຄວາມທຸກ. ຄັນເກັ່ງໄປກວ່ານັ້ນ ກໍເຂົ້າໃຈເຖິງຄວາມເປັນໄປຂອງວັດຕະສົງສານ. ແມ່ນຊິເກີດມາດີມາງາມ ມາລ່ຳມາລວຍ ມາສວຍມາງາມ ມາເລີດມາປະເສີດ ສຸດທ້າຍກໍມີຄວາມເຈັບຄວາມແກ່ ມີພັດພາກຈາກສິ່ງຮັກສິ່ງແພງ ຫວັງສິ່ງໃດກໍບໍ່ສົມຫວັງ ເປັນທຸກ ສຸດທ້າຍກໍຕ້ອງມາແກ່ມາເຈັບມາຕາຍອີກ. ໃນເມື່ອເຮົາມາຮ່ວມງານສົບ ມາເຫັນສົບ ໃຫ້ເຫັນຄົນຕາຍ ເຫັນຄົນຕາຍກໍນ້ອມມາໃສ່ຕົນວ່າ ເຮົາກັບຜູ້ທີ່ນອນຢູ່ໃນໂລງມື້ນີ້ ກໍຄືໂຍມແມ່ໃຫຍ່ເສນ ເພັດດາ ບໍ່ມີຫຍັງແຕກຕ່າງຈາກເຮົາ. ມີຕາແຕ່ກໍບໍ່ເຫັນຫຍັງອີກ, ມີປາກກໍເວົ້າບໍ່ໄດ້, ມີຫູກໍບໍ່ສາມາດໄດ້ຍິນສຽງ, ມີຈະມູກກໍບໍ່ສາມາດດົມກິ່ນໄດ້, ມີມືກໍບໍ່ສາມາດຈັບຫຍິບອັນໃດໄດ້, ມີແຂ້ງ ມີຂາ ມີເທົ້າ ມີຕີນ ກໍບໍ່ສາມາດຊິລຸກຍ່າງອອກຈາກໂລງມາໄດ້. ເພາະນັ້ນຄືກາຍກັບໃຈແຍກທາງກັນແລ້ວ. ຊີວິດມີກາຍກັບໃຈ, ໃນເມື່ອກາຍກັບໃຈແຍກທາງກັນອອກ ກໍເອີ້ນວ່າ ຄົນຕາຍ ສັດຕາຍ ຮ່າງອັນໄຮ້ວິນຍານ ຄືກັບທ່ອນໄມ້ ແລະ ທ່ອນຟືນ ຫາຄຸນຄ່າ ຫາປະໂຫຍດອີ່ຫຍັງບໍ່ໄດ້. ຄົນມັນຊິມີຄ່າມີຄຸນ ກໍຕອນມີຊີວິດນີ້ເດ້ໂຍມ. ຄົນຊິມີຄຸນມີຄ່າກໍຕອນມີຊີວິດຢູ່. ຄັນດຳລົງຕົນຢູ່ບົນພື້ນຖານຂອງຄວາມຖືກຕ້ອງດີງາມ, ມີສິນມີທຳເປັນທີ່ຈັ້ງທີ່ເພິ່ງ, ເປັນຄັນລອງຂອງການດຳລົງຊີວິດ, ຢູ່ກໍມີຄຸນມີຄ່າ, ມີປະໂຫຍດກັບຕົນເອງ, ກັບຜູ້ອື່ນ. ນັ້ນຈຶ່ງຊື່ວ່າເປັນມະນຸດ, ນັ້ນຈຶ່ງຊື່ວ່າເກີດມາບໍ່ເສຍຊາດເກີດ. ແຕ່ຄັນຊິມີແຕ່ໜ້າຕາ, ມີແຕ່ອຳນາດວາສະໜາ, ມີຍົດມີກຽດ, ຂາດຄຸນງາມຄວາມດີ, ດີບໍ່ດີກໍເອົາປຽບເອົາລັດຜູ້ອື່ນ, ອັນນັ້ນກາຍເປັນຄົນບໍ່ມີຄ່າ. ບາບກຳກໍເກີດກັບເຈົ້າຂອງ. ເມື່ອສິ້ນລົມຫາຍໃຈລົງໄປປັບ, ສິ່ງທີ່ຊິເປັນທີ່ຈັ້ງທີ່ເພິ່ງໃຫ້ແກ່ດວງຈິດວິນຍານ ສຳລັບການເດີນທາງໃນປະລະໂລກເບື້ອງໜ້າ ມີບຸນຢ່າງດຽວ. ບຸນທີ່ເຮັດໃນຕອນມີຊີວິດນີ້ລະ. ຄວາມເວົ້າທີ່ຖືກຕ້ອງ, ຄວາມຄິດທີ່ຖືກຕ້ອງ, ການກະທຳທີ່ຖືກຕ້ອງ, ນອກຈາກມັນຖືກຕ້ອງດີງາມແລ້ວ ກໍເປັນປະໂຫຍດກັບຄົນ. ຍິ່ງເປັນປະໂຫຍດກັບໂລກ, ກັບສັງຄົມ, ກັບໝູ່ເພື່ອນມະນຸດໄດ້ຫຼາຍເທົ່າໃດ, ອັນນັ້ນຍິ່ງເປັນອຳນາດແຫ່ງບຸນ, ມີພະລັງຫຼາຍເທົ່ານັ້ນ. ແຕ່ຄັນຖ້າມັນເປັນທຸກເປັນໂທດກັບຄົນຫຼາຍເທົ່າໃດ, ເດືອດຮ້ອນໄປຫຼາຍເທົ່າໃດ, ຍິ່ງເປັນໂທດກັບເຈົ້າຂອງຫຼາຍເທົ່ານັ້ນ. ຈຳໃຫ້ດີໆເດ້, ເຮັດດີກັບຄົນອື່ນກໍເຮົານັ້ນລະໄດ້. ເຮັດດີເຮັດຖືກຕ້ອງໂດຍຄວາມຄິດ, ຄຳເວົ້າ, ການກະທຳ, ຜົນສຸດທ້າຍຍ້ອນມາສູ່ໂຕເຮົາທັງໝົດ. ຄິດບໍ່ຖືກຕ້ອງ, ເວົ້າບໍ່ຖືກຕ້ອງ, ກະທຳບໍ່ຖືກຕ້ອງ, ຜົນສຸດທ້າຍກໍຍ້ອນມາໃສ່ໂຕເຮົາ ຜູ້ເວົ້າ, ຜູ້ຄິດ, ຜູ້ທຳທັງໝົດ. ຈັ່ງຊັ້ນ ສິ່ງທີ່ເຮົາເຮັດເຮົາທຳໃນຄາວທີ່ມີຊີວິດ ຈັ່ງເປັນຂອງເຈົ້າຂອງ, ແມ່ອອກ ພໍ່ອອກ. ດິນດອນຕອນຫຍ້າ ເຮືອນຊານບ້ານຊ່ອງ ກໍເຫັນຢູ່ນີ້ ຂອງໂຍມແມ່ໃຫຍ່ເສນນີ້. ມື້ນີ້ລາວໄດ້ຫຍັງ? ຫາຕະຫຼອດຊີວິດ, ເກັບມາຕະຫຼອດຊີວິດ, ກຳມາຕະຫຼອດຊີວິດ. ມື້ນີ້ລາວກໍບໍ່ໄດ້, ນາກໍບໍ່ໄດ້, ສວນກໍບໍ່ໄດ້, ເຮືອນກໍບໍ່ໄດ້. ເຫັນບໍ່? ເຮົາກໍຊິຄືລາວນີ້ລະ. ຮອດມື້ເຮົາຕາຍກໍຊິເປັນຄືລາວ. ເພາະວ່າສິ່ງເຫຼົ່ານັ້ນມັນເປັນສົມບັດຂອງໂລກ. ດິນດອນຕອນຫຍ້າ ເຮືອນຊານບ້ານຊ່ອງ ຊັບສິນສົມບັດ, ລູກຫຼານ ສາມີພັນລະຍາ ມາພໍ້ກັນຊົ່ວຄູ່ຊົ່ວຄາວ, ໝົດເວລາກໍຕ່າງຄົນຕ່າງໄປ. ຂອງພາຍນອກ, ແມ້ແຕ່ຢູ່ພາຍໃນຮ່າງກາຍເຈົ້າຂອງ ທີ່ປະຄົບປະຫງົມໃຫ້ການດູແລ ຢ່າງແຂ້ວຈັ່ງຊີ້, ແປງຟັນເຊົ້າ ແປງຟັນແລງ. ແມ່ໃຫຍ່ຢ້ານມັນບໍ່ໝັ້ນກໍຄ້ຽວໝາກ, ວ່າຄ້ຽວໝາກແລ້ວແຂ້ວຊິໝັ້ນ, ກໍເຮັດໄປ. ຜົມກໍຮັກສາແລ້ວຮັກສາອີກ, ເປັນໄຂ້ເປັນໜາວກໍຮັກສາ, ກິນຢູກກິນຢາ, ໝໍຢູ່ໄກປານໃດ ຊິແພງປານໃດກໍຮັກສາ, ວ່າມັນເປັນຂອງເຈົ້າຂອງ. ແຕ່ບັດສິ້ນລົມຫາຍໃຈປັບ, ໄດ້ຫຍັງບາດນີ້? ດິນກັບສູ່ດິນ, ລົມກັບສູ່ລົມ, ໄຟກັບສູ່ໄຟ, ນ້ຳກັບສູ່ນ້ຳ. ຄັນບໍ່ເຜົາກໍຝັງ, ເພາະວ່າຢູ່ໄປມັນກໍບໍ່ເປັນຕາເບິ່ງ. ຜູ້ຮັກເຮົານັ້ນລະ, ຜູ້ຫວັງດີຕໍ່ເຮົານັ້ນລະ ເກັບມ້ຽນ. ບັດສຸດທ້າຍ ຜົມເສັ້ນດຽວກໍບໍ່ໄດ້, ແຂ້ວເຫຼັ້ມດຽວກໍບໍ່ໄດ້ແມ່ໃຫຍ່, ກະດູກທ່ອນດຽວກໍບໍ່ໄດ້, ຂີ້ເຖົ່າທໍ່ປາຍເຂັມກໍບໍ່ໄດ້ໄປ. ສິ່ງທີ່ຊິໄດ້ຄືບຸນກັບບາບທີ່ຕົນເອງເຮັດ, ຕົນເອງສ້າງທຳດ້ວຍກາຍ ວາຈາ ໃຈ. ຈັ່ງຊັ້ນຢ່າພາກັນທ່າໃຫຍ່ຫຼາຍໂຍມເດີ. ຢ່າພາກັນທ່າໃຫຍ່, ຢ່າພາກັນມາດໃຫຍ່, ຢ່າພາກັນຫຼົງເງົາບ້າເງົາຫຼາຍ. ຢ່າວ່າເຈົ້າຂອງຄັກ, ບໍ່ມີຜູ້ໃດຄັກດອກ. ບໍ່ຄັກຈັກຄົນ. ຢ່າໄປງຶດຄົນເກັ່ງ, ຢ່າໄປງຶດຄົນດັງ, ຢ່າໄປງຶດຄົນລວຍ, ງຶດຄົນດີຫັ້ນໂຍມ. ງຶດຄົນດີ, ອອນຊອນຄົນດີ, ໃຫ້ກຳລັງໃຈຄົນດີ, ສົ່ງເສີມຄົນດີ. ເພາະຄົນດີຢູ່ໃສ, ບ່ອນນັ້ນມັນຊິດີ. ສັງຄົມຊິດີ, ບ້ານເມືອງຊິດີ, ຄົນຢູ່ໃກ້ຊິໄດ້ຮັບຄວາມປອດໄພ, ມີຄວາມສຸກ. ມີຄວາມສະຫງົບລົມເຢັນ ກໍຊິໄດ້ຕຽມເນື້ອຕຽມຕົວສຳລັບການເດີນທາງໃນປະລະໂລກ. ອາດຕະມາຫຍິບຄຳຕັດຄຳສອນຂອງພະພຸດທະເຈົ້າມາກ່າວເປັນນິເຂປະບົດເບື້ອງຕົ້ນ. ສັບເພ ສັດຕາ ມະຣິດສັນຕິ ມະລະນັນຕັງ ຫິ ຈີວິຕັງ. ສັດທັງຫຼາຍທັງສິ້ນຈັກຕ້ອງຕາຍ ເພາະຊີວິດນີ້ມີຄວາມຕາຍເປັນທີ່ສຸດຮອບ. ແມ່ອອກຟັງດີໆເດີ້. ສັດທັງຫຼາຍທັງສິ້ນຈັກຕ້ອງຕາຍ ຄືວ່າຈັກຕ້ອງຕາຍ ບໍ່ມີປະເດັນອື່ນ ບໍ່ມີທາງອື່ນ. ເພາະສັດທັງຫຼາຍມີຄວາມຕາຍເປັນທີ່ສຸດຮອບ ຍັງຢ້ຳມາອີກຢູ່ ບໍ່ມີທາງລອດ ບໍ່ມີທາງໄປ. ຊະຣັງ ປິ ປັດຕະວາ ມະລະນັງ ເອວັງ ທຳມາ ຫິ ປານິໂນ. ແມ້ຈະຢູ່ໄດ້ເຖິງຊະລາກໍຕ້ອງຕາຍ. ຊະລາບໍ່ນີ້? ໂຍມແມ່ໃຫຍ່ເສນ ເພັດດານີ້ 96 ປີນີ້ ຊະລາບໍ່ນີ້? ເລີຍ 80 ມາແລ້ວ ແທນທີ່ຊິຢູ່ໄປເລີຍເນາະ ຄືເລີຍ 95 ມາແລ້ວເປັນອະມະຕະ ຄືບໍ່ວ່າ ຮອດ 200 ປີກໍຕາຍສ່ຳເກົ່າແມ່ອອກ ເພາະວ່າມັນເກີດມາຕາຍ ເກີດມາຕາຍ. ແຕ່ໃນຂະນະທີ່ເກີດມານີ້ ເຂົາໃຫ້ເກີດມາຫຍັງ? ໂຍມເຄີຍຖາມເຈົ້າຂອງບໍ່? ເຄີຍພິຈາລະນາເບິ່ງບໍ່ວ່າ ຄົນນີ້ມັນເກີດມາຫຍັງ? ເກີດມາກິນບໍ່? ເກີດມາຫຼິ້ນບໍ່? ເກີດມາມ່ວນບໍ່? ຫຼືເກີດມາແຍງ? ເຮົາກໍເຫັນຢູ່ ຄົນມ່ວນກໍຕາຍ ຄົນບໍ່ມ່ວນກໍຕາຍ ຄົນທຸກກໍຕາຍ ຄົນລວຍກໍຕາຍ ຄົນຂີ້ຮ້າຍກໍຕາຍ ຄົນງາມກໍຕາຍ ໂງ່ກໍຕາຍ ສະຫຼາດກໍຕາຍ ຄົນດີກໍຕາຍ ບາດສຸດທ້າຍ ຄົນຊົ່ວກໍຕາຍ ມະຫາໂຈນກໍຕາຍ ພະບໍ່ຕາຍ ມໍລະນະພາບ ບໍ່ຕາຍແຕ່ພະນີ້ເດ້. ແຕ່ຄັນເບິ່ງກໍຄືຕາຍຄືເກົ່າຫັ້ນລະ. ບາດນີ້ຖາມວ່າເກີດມາຫຍັງ? ອັນນີ້ກໍເປັນຕາຄຶດເດ້. ເກີດມາເພື່ອເກັບກ່ຽວສຳພາລະທຳ ໂຍມເອີຍ. ໃກ້ຊິຈົບແລ້ວເດ້ ບໍ່ມີນາລິກາ. ເກີດມາເພື່ອເກັບກ່ຽວສຳພາລະທຳ ເກັບກຳບຸນກຸສົນ. ໂຍມນັ່ງຫຼັບຕາເຮັດສະມາທິ. ເອົາ ລອງເຮັດສະມາທິເດ້ ຊິຈົບລະ. ນັ່ງຫຼັບຕາ ຫາຍໃຈເຂົ້າຮູ້ ຫາຍໃຈອອກຮູ້. ນັ່ງພັບພຽບກໍໄດ້ ນັ່ງເທິງເກົ້າອີ້ກໍໄດ້ ຈັ່ງໃດກໍໄດ້ ແຕ່ວ່າບໍ່ປາກ. ເອົາບຸນໃຫ້ເຈົ້າຂອງ ແລ້ວກໍອຸທິດໃຫ້ໂຍມແມ່ໃຫຍ່. ນັ່ງຫຼັບຕາທົບທວນເບິ່ງຊີວິດເຈົ້າຂອງນຳ. ເຮົາເກີດມາຫຍັງແທ້ໆ? ຕັ້ງແຕ່ເປັນເດັກນ້ອຍ ຫຼຸດຈາກທ້ອງແມ່ມາກໍກຳມື ອູແອ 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 ເອົາ ກູຊິເອົາ ເກີດມາເອົາ ເອົາໝົດ. ຕັ້ງແຕ່ເປັນເດັກນ້ອຍບໍ່ໄດ້ຢ່າງໃຈກໍໄຫ້ເອົາ. ວ່າແຕ່ໄຫ້ນີ້ພໍ່ແມ່ຍອມໝົດ ຢາກໄດ້ຫຍັງກໍຫາໃຫ້. ເອົາແນວນີ້ບໍ່ໃຫ້ ຟາດຖິ້ມ ກໍເອົາໂຕໃໝ່ມາໃຫ້. ເອົາໃຈຊະແທ້ໆ ຈົນໄດ້ພຸ້ນລະ. ຄັນເວົ້າເປັນ ຢາກໄດ້ໂທລະສັບກໍຕ້ອງໄດ້ ຢາກໄດ້ມໍເຕີໄຊກໍຕ້ອງໄດ້ ຢາກໄດ້ລົດຍົນກໍຕ້ອງໄດ້ ຢາກໄດ້ເມຍກໍຕ້ອງໄດ້ ຢາກໄດ້ຜົວກໍຕ້ອງໄດ້ ແອວເອົາ. ເອົາຈັ່ງຊັ້ນບໍ່? ແຕ່ສຸດທ້າຍກໍບໍ່ໄດ້ຫຍັງຄືໂຍມແມ່ໃຫຍ່ເດ້. ເວົ້າຊື່ໆ ຕາມຄຳຕັດພະພຸດທະເຈົ້າເດ້ໂຍມ. ເຮົາສູ່ຄົນທີ່ນັ່ງຢູ່ນີ້ ຕົກນະລົກມາແລ້ວນັບບໍ່ຖ້ວນ, ເປັນເປດກໍນັບບໍ່ໄຫວ, ອະສຸລະກາຍກໍນັບບໍ່ຄູ່, ເກີດເປັນສັດເດຍລະສານ ຕັ້ງແຕ່ເປັນມົກເປັນປວກ ເປັນກົບເປັນຂຽດ, ຊ້າງມ້າງົວຄວາຍກໍເປັນມາໝົດ, ເປັນເທວະບຸດເທວະດາກໍເຄີຍ, ເກີດມາເປັນຄົນ ຍາກຈົນຂົ້ນແຄ້ນ ງ່ອຍເປ້ຍເສຍຂາ ໃບ້ບ້າປັນຍາອ່ອນ ຂໍທານລ້ຽງຊີວິດກໍເຄີຍເປັນມາໝົດສູ່ຄົນ. ເປັນຄົນລ່ຳຄົນລວຍ ຄົນສວຍຄົນງາມ ເປັນພະລາຊາມະຫາກະສັດ ມີອຳນາດຄັບໂລກ ກໍເຄີຍເປັນກັນມາສູ່ຄົນ. ຊາດນີ້ໄດ້ມາສ່ຳນີ້ ຖາມວ່າເກີດມາຫຍັງບັດ? ເປັນໄລຍະເວລາສັ້ນໆ ເກີດມາຄົນດຽວ ຕາຍກໍໄປຜູ້ດຽວ, ເກີດມາຄົນດຽວ ຕາຍໄປຄົນດຽວ. ໃນຂະນະທີ່ເປັນຢູ່ກໍເປັນໄປຕາມກຳເຈົ້າຂອງ ທີ່ເຈົ້າຂອງສ້າງ ເຈົ້າຂອງທຳ. ສົມເດັດຍານສັງວອນເພິ່ນຍັງບອກວ່າ ຊີວິດນ້ອຍນັກ, ຊີວິດນ້ອຍນັກ ແຕ່ວ່າມັນສຳຄັນເດ້. ສິ່ງທີ່ມີຄ່າທີ່ສຸດໃນໂລກນີ້ ບໍ່ມີຫຍັງເກີນຊີວິດເຮົາໂຍມ. ເພັດໃຫຍ່ທໍ່ສາລາວັດບ້ານບົກນີ້ ມັນກໍບໍ່ມີຄ່າຕໍ່ໂຕເຮົາດອກ, ບໍ່ມີຄ່າທໍ່ໂຕເຮົາ. ໂຕເຮົາແມ່ນຊິງາມຍ້ອຍຢາດຢາດປານນາງງາມຈັກກະວານ ກໍບໍ່ມີຄ່າເດ້ ຄັນຖ້າໃຈບໍ່ງາມ. ກາຍຢ່າງໜຶ່ງ ໃຈຢ່າງໜຶ່ງ. ຄັນໃຈດີໃຈງາມແລ້ວ ດີໂລດຄົນຜູ້ນັ້ນ. ໜ້າຕາຂີ້ຮ້າຍກໍງາມ ເພາະວ່າໃຈງາມ. ຄັນໜ້າຕາງາມ ຄັນໃຈຂີ້ຮ້າຍ ຜູ້ໃດຊິຄົບ? ຜູ້ໃດຊິເປັນໝູ່? ຜູ້ໃດຊິເປັນພວກ? ບໍ່ມີ. ເຮັດຈັ່ງໃດໃຈຈັ່ງຊິງາມ ໃຈຈັ່ງຊິມີຄ່າ? ກໍຍ້ອນໃຈມີທຳ, ຍອມຮັບຄວາມຈິງຂອງທຳມະວ່າ ຊີວິດເກີດມາແກ່ ມາເຈັບ ມາຕາຍ, ເກີດມາເກັບກ່ຽວສຳພາລະທຳ ເກັບກຳບຸນກຸສົນ. ໃນເມື່ອຊີວິດມັນມີຄ່າ ແຕ່ວ່າເວລາຂອງຊີວິດມັນໜ້ອຍ. ແມ່ໃຫຍ່ເສນລາວ 96 ປີ, ອັນລູກຫຼານຜູ້ 10 ປີຕາຍກໍມີ, 20 ປີຕາຍກໍມີ, 30 ຕາຍກໍມີ. ຂອງໃຜຂອງມັນ. ຈັ່ງຊັ້ນ ໃນເມື່ອເຮົາມາຮ່ວມງານສົບຍາຍ ເຫັນສັດຈະຄວາມຈິງ ນ້ອມເຂົ້າມາໃສ່ຕົນວ່າ ວັນເວລາຂອງຊີວິດທີ່ເຮົາຊິຢູ່ໃນໂລກເພື່ອສ້າງສັນສຳພາລະທຳ ເກັບກຳບຸນກຸສົນ ເພື່ອໃຫ້ເປັນກຳໄລ ເປັນຄຸນຄ່າ ທີ່ໄດ້ເກີດມາໃນຊາດນີ້. ສິ່ງທີ່ຖືເອົາຈາກໂລກນີ້ຄືບຸນ. ສິ່ງທີ່ຊິຕາມອຸປະຖຳບຳລຸງ ຖ້າເກີດຊາດໃໝ່ໃຫ້ດີສ່ຳນີ້ ຫຼືດີກວ່ານີ້, ສຸຂະພາບ ໜ້າຕາ ຜິວພັນ ຖານະ ສະຕິປັນຍາ ຊິດີກວ່ານີ້ໄດ້ ກໍຍ້ອນສ້າງບຸນສ້າງກຸສົນ. ຄັນຖ້າມັນເຮັດຂີ້ຮ້າຍກວ່ານີ້ ບາບຫຼາຍກວ່ານີ້ ສິ້ນລົມຫາຍໃຈຕົກລົງໄປສູ່ອະບາຍ ນະລົກ ເປດ ອະສຸລະກາຍ ສັດເດຍລະສານ ໃຊ້ບາບໃຊ້ກຳເບົາບາງແລ້ວ ກັບມາເກີດເປັນຄົນຫູໜວກແຕ່ເກີດດີບໍ່? ຕາບອດແຕ່ເກີດດີບໍ່? ແຂ້ງບໍ່ລາຂາບໍ່ເກີງ ຫຼືບໍ່ຈັ່ງຊັ້ນ ດີໝົດ ແຕ່ວ່າທຸກ ໂງ່ ໂລກໄພໄຂ້ເຈັບຫຼາຍ ດີບໍ່? ບໍ່ດີຈັກຢ່າງ. ຈັ່ງຊັ້ນ ໂອກາດທີ່ເຮົາເກີດເປັນມະນຸດ ໄດ້ພົບພະພຸດທະສາສະໜາ ເກີດໃນບ້ານທີ່ມີວັດມີວາ ມີຄູບາອາຈານຊັກພາເຂົ້າສູ່ສິນສູ່ທຳ ໄດ້ສ້າງຄຸນງາມຄວາມດີ ເປັນໂອກາດສຳຄັນທີ່ສຸດ ທີ່ຍາດໂຍມຊິຟ້າວຕັກຕວງເອົາບຸນກຸສົນ ທຳຄຸນງາມຄວາມດີກັບພໍ່ກັບແມ່. ເບື້ອງຕົ້ນຊິເຮັດດີກັບໃຜກໍຕາມ ແຕ່ຢ່າລືມເຮັດດີກັບພໍ່ກັບແມ່ກ່ອນ. ພະພຸດທະເຈົ້າວ່າ ພໍ່ແມ່ນີ້ເປັນຄູຄົນແລກ, ພໍ່ແມ່ເປັນເທວະດາ, ພໍ່ແມ່ເປັນພົມ, ພໍ່ແມ່ເປັນພະອະລະຫັນຂອງລູກ. ອາດຕະມາເວົ້າດູໂພດເລື່ອງໝູ່ນີ້. ອັນນັ່ງໆຢູ່ນີ້ ໂຍມຄິດເບິ່ງ ລອງຫຼັບຕາເບິ່ງເຈົ້າຂອງນີ້ ສູ່ຄົນລະນັ່ງຢູ່ນີ້ ຜູ້ໃດທັນຕອບແທນບຸນຄຸນພໍ່ແມ່ໄດ້ຂີ້ເລັບເພິ່ນແດ່ແລ້ວ? ເຈົ້າຢ່າວ່າເຈົ້າຄັກນະ. ແມ່ເຊັດຂີ້ເຊົ້າຈັກເທື່ອກວ່າເຈົ້າຊິເຊັດຂີ້ເຈົ້າຂອງເອງເປັນ? ເຈົ້າທັນໄດ້ເຊັດແທນເພິ່ນຈັກເທື່ອແລ້ວ? ຢ່າຄຸຍນະ. ເອົາເງິນໃຫ້ເພິ່ນໃຊ້ເທື່ອລະພັນ ສອງພັນ ເທື່ອລະໝື່ນ ຢ່າຫາວ່າເຈົ້າຂອງມີບຸນຄຸນນະເຈົ້າ. ຈົບປະລິນຍາມາ ເອົາພໍ່ແມ່ໄປຖ່າຍຮູບນຳ ວ່າໃຫ້ພໍ່ແມ່ມີໜ້າຕາ ຢ່າທັນຟ້າວຄຸຍນະ. ໄດ້ເປັນ ຜອ ໄດ້ເປັນຜູ້ຫຼັກຜູ້ໃຫຍ່ ເປັນຫົວໜ້າໜ່ວຍງານ ຢ່າຄິດວ່າເຊີດໜ້າຊູຕາວົງຕະກູນນະ ເຈົ້າຍັງຕອບແທນບໍ່ທໍ່ຂີ້ເລັບເດ້ນີ້. ຖາມວ່າພໍ່ແມ່ຮັກເຈົ້າຫຼາຍປານໃດ ແພງເຈົ້າຫຼາຍປານໃດ? ບໍ່ຕ້ອງໄປຖາມເພິ່ນດອກ ຖາມເຈົ້າຫັ້ນ. ເຈົ້າຮັກລູກເຈົ້າປານໃດ? ທຸ່ມເທເພື່ອລູກເຈົ້າປານໃດ? ເຈົ້າຮັກລູກສ່ຳໃດ? ຕາຍແທນລູກໄດ້ສ່ຳໃດ? ພໍ່ແມ່ກໍຮັກເຈົ້າ ຕາຍແທນເຈົ້າໄດ້ສ່ຳນັ້ນລະ. ແລ້ວເຈົ້າຕອບແທນຫຍັງເພິ່ນໄດ້ແດ່? ທັນປ້ອນເຂົ້າເພິ່ນຈັກເທື່ອ? ອາບນ້ຳໃຫ້ເພິ່ນຈັກເທື່ອ? ຊື້ເສື້ອຜ້າໃຫ້ເພິ່ນຈັກຜືນ? ຊື້ເກີບໃຫ້ເພິ່ນຈັກຄູ່ແລ້ວ? ເຫັນບໍ່? ເລື່ອງງ່າຍໆນີ້ຄົນເຮົາລືມໂຍມ ຂາດທຶນເດ້ນີ້. ຜູ້ບາງຄົນຖຽງເພິ່ນຊ້ຳໜາ ຖຽງພໍ່ຖຽງແມ່ຜູ້ບາງຄົນ ບາບຊິເອົາໄປໄວ້ໃສເຈົ້າວ່າ? ຢ່າຫວັງຄວາມຈະເລີນ ຄັນຖ້າບໍ່ທັນໄດ້ຕອບແທນບຸນຄຸນພໍ່ແມ່ ຄັນມັນຕອບແທນບໍ່ໄດ້ພໍຫຼາຍ ມັນບໍ່ມີທາງສະເໝີໂຕດອກ. ແຕ່ວ່າໃຫ້ເພິ່ນສຳບາຍໃຈຍ້ອນເຮົາໄດ້ບໍ່? ໃຫ້ເພິ່ນສຳບາຍໃຈ ໃຫ້ເພິ່ນພູມໃຈໃນໂຕເຮົາ. ອັນນີ້ເປັນເລື່ອງພິເສດທີ່ຢ້ຳ. ຄັນເຮົາເຮັດດີກັບພໍ່ກັບແມ່ ນັ້ນລະຍອດບຸນຢູ່ຫັ້ນໂຍມ. ຊິມາລ້ຽງພະໝົດວັດໝົດວາ ແຕ່ວ່າຖິ້ມພໍ່ຖິ້ມແມ່ໄວ້ ບໍ່ເຄີຍໃຫ້ຄວາມສົນໃຈ ໂອ້ ມັນຍັງບໍ່ທັນດີຈິງເດ້ ບໍ່ທັນດີຈິງ. ເພິ່ນປ້ອນເຂົ້າເຮົາຈັກໝື່ນຄຳ ອາບນ້ຳຈັກໝື່ນໂອ ປ້ອນຢາເຮົາຈັກເທື່ອ ລາງເທື່ອຂີ້ມູກຕັນດັງນີ້ ເຮົາສັ່ງບໍ່ເປັນ ເພິ່ນດູດອອກພຸ້ນເດ້. ຍາມເຈັບໄຂ້ໄດ້ປ່ວຍ ເຊັດເນື້ອເຊັດຄີງໃຫ້ເຮົາເທົ່າໃດ. ບັດພໍ່ແມ່ເຈັບໄຂ້ໄດ້ປ່ວຍ ລູກບາງຄົນບໍ່ກ້າເດ້ ນອນຢູ່ໂຮງພະຍາບານ ຄັນຂີ້ໃສ່ຜ້າປັບ ເອີ້ນພະຍາບານພຸ້ນເສີຍ ຂີ້ດຽດ. ຊິເຊັດເນື້ອເຊັດໂຕໃຫ້ພະຍາບານພຸ້ນເຊັດ. ຄັນນ້ອງອ້າຍຢູ່ນຳກັນກໍຊ່ອຍກັນ ເພິ່ນວ່າ. ນີ້ລູກຂາດທຶນ. ທີ່ອາດຕະມາຢ້ຳ ເພາະວ່າມື້ນີ້ເປັນແມ່ ໃນຖານະແມ່ ໃນຖານະຍາຍທີ່ຈາກໄປ ໝົດແລ້ວ. ໂອກາດຂອງລູກຊິຕອບແທນຍາຍ ໝົດໂອກາດ. ຊິເວົ້າດີນຳເພິ່ນອີກກໍບໍ່ມີໂອກາດ. ຊິຫາຂອງແຊບຂອງນົວໃຫ້ເພິ່ນກິນ ໝົດໂອກາດ. ເຮັດຈັ່ງໃດບາດນີ້? ຊິເວົ້າດີນຳເພິ່ນໄດ້ອີກ ກໍຕ້ອງໄປຈຸດທູບສາກ່ອນຈັ່ງເວົ້າ. ແມ່ເອີຍ ຈັ່ງຊັ້ນຈັ່ງຊີ້ ເວົ້າແລ້ວກໍຈັ່ງປັກທູບ. ຫາແນວກິນແຊບໆໄປ ກໍຈຸດທູບຈຸດທຽນສາກ່ອນ ຈັ່ງເວົ້າເອີ້ນເພິ່ນມາກິນ. ທັນບໍ່ນີ້? ຈັ່ງຊັ້ນເຮົາຜູ້ທີ່ພໍ່ຍັງຢູ່ ແມ່ຍັງຢູ່ຕອນນີ້ ເຮົາມີໂອກາດເດ້ໂຍມ. ຊຶ່ງເຮົາບໍ່ຮູ້ວ່າເຮົາຊິຕາຍກ່ອນເພິ່ນ ຫຼືເພິ່ນຊິຕາຍກ່ອນເຮົາ. ມື້ນີ້ທຸກຄົນຕ່າງພໍຊິເຮັດຫຍັງຕໍ່ກັນໄດ້ ໃຫ້ຟ້າວເຮັດ. ເວົ້ານຳເພິ່ນດີໆ ບໍ່ຕ້ອງໄປຈຸດທູບເວົ້າດອກ. ແນວໃດມັນຊິແຊບຊິນົວ ເພິ່ນຊິມີຄວາມສຸກ ຫາໃຫ້ເພິ່ນກິນ ບໍ່ຕ້ອງຈຸດທູບຈຸດທຽນຈັ່ງບອກເພິ່ນກິນ. ເຮັດເອົາຈັ່ງຊີ້. ຄັນຜູ້ໃດເຮັດກັບພໍ່ກັບແມ່ ດ້ວຍຄວາມເຕັມໃຈ ດ້ວຍຄວາມຈິງໃຈ ນັ້ນຄື ນິມິດຕັງ ສາທຸຮູປານັງ ກະຕັນຍູກະຕະເວທິຕາ. ຄວາມກະຕັນຍູກະຕະເວທີເປັນເຄື່ອງໝາຍຂອງຄົນດີ. ຄົນດີຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ໄປຢູ່ໃສບຸນກໍເກີດຕະຫຼອດ. ຄົນຊິຮັກ ຄົນຊິແພງ ຄົນຊິໃຫ້ຄວາມເມດຕາ ເພາະວ່າບຸນພໍ່ບຸນແມ່ຕາມຄ້ຳຕາມຊູ. ຄັນເຮັດດີກັບພໍ່ກັບແມ່ ບຸນເກີດຕະຫຼອດເວລາ ຢ່າງວ່າ. ພະສົງອົງຄະເຈົ້າກໍເປັນອີກລະດັບໜຶ່ງ, ແຕ່ວ່າພໍ່ແມ່ເຮົາກໍບໍ່ຄວນລືມ. ມີຜູ້ດຽວເດ້ໂຍມ, ແມ່ເຮົາກໍມີຜູ້ດຽວເດ້, ພໍ່ກໍມີຜູ້ດຽວເດ້. ພໍ່ບຸນທຳ ແມ່ບຸນທຳ ແມ່ນຊິດີກັບເຮົາປານໃດ ກໍບໍ່ແມ່ນພໍ່ແມ່ຈິງ. ພໍ່ແມ່ຈິງນີ້ມີຜູ້ດຽວ ໝົດແລ້ວ ແລ້ວເລີຍ. ຈັ່ງຊັ້ນຟ້າວເຮັດນຳເພິ່ນ, ຢ່າສະເສຍໃຈ ບັດເວລາເພິ່ນບໍ່ຢູ່, ເສຍດາຍບໍ່ໄດ້ເຮັດຈັ່ງຊັ້ນ, ເສຍດາຍບໍ່ໄດ້ທຳຈັ່ງຊີ້, ບໍ່ໄດ້ເວົ້າຈັ່ງຊີ້ກັບເພິ່ນ, ອັນນັ້ນມັນຊິເສຍໃຈເກີນໄປ. ອັນນີ້ຄືຂອງຝາກ. ປະເດັນສຸດທ້າຍວ່າ ສິ່ງທີ່ຊິຕິດຕາມ ຫຼັງຈາກການເກີດມາໃນຊີວິດນີ້ ຕັ້ງແຕ່ເກີດຈົນຕາຍ, ຜົນງານທີ່ສ້າງທີ່ທຳໄວ້ ເທິງດີເທິງຊົ່ວ ນັ້ນຊິເປັນສິ່ງທີ່ຕິດຈິດວິນຍານເຮົາ ເວລາທີ່ດັບຈິດຈາກໂລກນີ້. ແກ້ໄຂບໍ່ໄດ້, ເພີ່ມເຕີມບໍ່ໄດ້. ໃນສິ່ງທີ່ຖືກຕ້ອງດີງາມ ຢາກເພີ່ມເຕີມກໍເຮັດບໍ່ໄດ້ອີກ. ໃນສິ່ງທີ່ຜິດພາດ ຢາກແກ້ໄຂກໍເຮັດບໍ່ໄດ້. ຕາຍແລ້ວເດ້. ໂຍມແມ່ໃຫຍ່ເສນເພັດດາຄືກັນ. ລາວຢາກແກ້ໄຂໃນສ່ວນທີ່ລາວຄິດວ່າມັນຜິດພາດ ບໍ່ເປັນປະໂຫຍດ, ລາວກໍໝົດໂອກາດ. ສ່ວນໃດທີ່ຖືກຕ້ອງດີງາມ ເປັນບຸນເປັນກຸສົນ ຢາກເພີ່ມຢາກເຕີມ, ຍາຍກໍໝົດໂອກາດ. ກະຈັ່ງອາໄສລູກເຕົ້າເຫຼົ່າຫຼານ ຍາດພີ່ນ້ອງທີ່ມາຮ່ວມສົ່ງສະການໃນມື້ນີ້ ສົ່ງບຸນໄປເຖິງລາວ. ບຸນຈາກການໄຫວ້ພະ, ບຸນຈາກການສະມາທານສິນ, ບຸນຈາກການໄດ້ໃຫ້ທານ ຖວາຍເພນ ຖວາຍຈັງຫັນ, ບຸນຈາກການຟັງເທດຟັງທຳ, ບຸນຈາກການຈະເລີນສະມາທິພາວະນາ. ສຳຄັນເດ້. ຄູບາອາຈານເຮົາຊິເທດໃຫ້ຟັງຢູ່ເລື້ອຍໆວ່າ ທານ 100 ເທື່ອ 1000 ເທື່ອ ກໍບໍ່ໄດ້ບຸນໄດ້ອານິສົງຫຼາຍທໍ່ຮັກສາສິນຫ້າໃຫ້ສະອາດບໍລິສຸດເທື່ອໜຶ່ງ. ຮັກສາສິນຫ້າໃຫ້ສະອາດບໍລິສຸດ 100 ເທື່ອ 1000 ເທື່ອ ກໍບໍ່ເກີດບຸນຫຼາຍທໍ່ກັບການເຮັດຈິດໃຈໃຫ້ສະຫງົບດ້ວຍສະມາທິໄດ້ເທື່ອໜຶ່ງ. ເຮັດຈິດໃຈສະຫງົບດ້ວຍສະມາທິ 100 ເທື່ອ 1000 ເທື່ອ ກໍບໍ່ໄດ້ເກີດອານິສົງຫຼາຍທໍ່ກັບການເຂົ້າໃຈໃນທຳມະ ແຈ່ມແຈ້ງໃນທຳ ພິຈາລະນາທຳຈົນເຂົ້າໃຈ ຈົນຍອມຮັບ ຈິດປົງລົງໄດ້ເທື່ອໜຶ່ງເດ້. ຈັ່ງຊັ້ນມື້ນີ້ໂຍມເຮັດທັງໝົດ ທານມີ ສິນມີ ພາວະນາມີ ຟັງທຳໄປນຳ ຜູ້ບາງຄົນກໍເຂົ້າໃຈໄປນຳ.